በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሰላም የእግዚአብሔር ቤተሰቦች እንደምን አላችሁ? ከዚህ በፊት የዮሐንስ ወንጌልን በንባብ እናቀርባለን ብለን ነበር። ያንንም አድርገናል። አሁን ደግሞ የዮሐንስ ራእይን እሱንም በግዕዝ እናቀርባለን ማለት ነው። እነዚህ የዮሐንስ ራእይና ወንጌሉ በጣም ትልቅ ጸሎት ናቸው። አባቶቻችን በገዳም ዕለት ዕለት ቋሚ ጸሎት ነው፣ ከሌሎቹ ጸሎቶች ጋር ቋሚ ነው። እና ይህ ጸሎት ምንድነው ጥቅሙ? አንደኛ ራስን ከዝሙት ይከላከላል። በጣም ዝሙትን፣ ሕልመ ሌሊትን፣ ይህ ደግሞ የዘመኑ የመጣው ግብረ አውናንን እና ለእነዚህ በጣም ትልቅ ጸሎት ነው ማለት ነው። እናም እኛም እነዚህን ጸሎቶች በመጸለይ የቻልን አሁን 22 ምዕራፍ አለው፣ ለሰባት ስናካፍለው ሶስት ሶስት ይመጣል። አንዱን ምዕራፍ ከእሁድ ጋር ጨምሮ 22 ስለሆነ እንደዛ መጸለይ ይቻላል። ሙሉን ለመጸለይ በጣም ስለሚበዛ ማለት ነው። አባቶቻችን ግን ዕለት ዕለት ሙሉን ይጸልዩታል። ከዝሙት ጾር ፈተና ከዛ ለመጠበቅ ማለት ነው። እናም ይህንን እናደርጋለን። እናንተም በዚህ ጸሎት እንድትጠቀሙ ነው። ይህንን ቻናል subscribe ያላረጋችሁ subscribe አድርጉ፣ ለሌሎች እንዲደርስ share አድርጉ። ያላችሁን ሐሳብ፣ አስተያየት፣ ይህ እንደዚህ ቢሆን የምትሉትን በ comment ግለጹልን። ዋናውን የግዕዝ ትምህርትም እሱንም እንማራለን። ቪዲዮችን እያዘጋጀን ነው። እንዲሁም ደግሞ የተለያዩ መንፈሳዊ ይዘት ያላቸውና ለሕይወታችን ጠቃሚ የሆኑ በመንፈሳዊ ሕይወታችን ከፍ እንድንል የሚያደርጉ ትምህርቶችንም እንደዚሁ ቪዲዮ እንለቃለን። ሰላመ እግዚአብሔር አይለየን። አብራችሁን ሁኑ። ራእዩ ለዮሐንስ አቡቀለምሲስ ዘዮሐንስ ኤጲስቆጶስ ዘቁስጥንጥንያ፣ ኤጲስቆጶስም ብለው ሰያፍ ያደርጉታል። መጥሮጶሊስ አመ ሀለዎ ይሰደድ። ራእዩ ለዮሐንስ ዘከመ ርእዮ ለኢየሱስ ክርስቶስ ዘወሀቦ እግዚአብሔር ከመ ያርእዮሙ ለአግብርቲሁ ዘሀለዎ ይኩን ፍጡነ ወዘይከውን እምድኅረዝ። ወፈነወ ምስለ መልአኩ ኀበ ዮሐንስ ገብሩ ዘኮነ ስምዐ በእንተ ቃለ እግዚአብሔር ወበእንተ ስምዑ ለኢየሱስ ክርስቶስ ወበእንተ ኵሉ ዘርእየ። ወብፁዕ ውእቱ ዘያነብቦ ወዘይሰምዕ ቃለ ተነብዮቱ ለዝንቱ መጽሐፍ ወዘየዐቅብ ዘጽሑፍ ውስቴቱ እስመ ቅሩብ ዘመኑ። ዘጸሐፈ ዮሐንስ ለሰብዑ አብያተ ክርስቲያናት እለ ውስተ እስያ። ሞገሱ ለክሙ ወሰላሙ እምኀበ ዘሀሎ ወይሄሉ ዘመጽአ ወዘይመጽእ ወእምነ ሰብዐቱ መንፈስ ዘቅድመ መንበሩ ለኢየሱስ ክርስቶስ ዘውእቱ ስምዕ መሃይምን ወውእቱ ቀደመ በኵረ ከዊነ እምነ ምዉታን ዘተንሥአ ወውእቱ መኰንኖሙ ለነገሥተ ምድር። ውእቱ ዘአፍቀረክሙ ወሐጸበክሙ እምኃጣውኢክሙ በደሙ ወረሰየክሙ ውስተ መንግሥተ ቅድሳተ አቡሁ እግዚአብሔር ዘሎቱ ስብሐት ወኃይል ለዓለመ ዓለም አሜን። ናሁ ይመጽእ በደመና ሰማይ ወትሬእዮ ኵላ ዐይን ወእልክቱሂ እለ ወግእዎ ይኔጽርዎ ወይበክዩ በእንቲአሁ ኵሎሙ አሕዛበ ምድር። እወ ወአማን አነ ውእቱ አልፋ ወኦ ይቤ እግዚአብሔር ዘሀሎ ወይሄሉ ዘመጽአ ወዘይመጽእ ዘውእቱ ይመልክ ኵሎ። ወአነ ዮሐንስ እኁክሙ ወሱታፌክሙ በሕማምክሙ ወበመንግሥትክሙ ወበትዕግሥትክሙ በእንተ ትዕግሥቱ ለኢየሱስ ክርስቶስ ወእንዘ ሀሎኩ ውስተ ደሴት እንተ ስማ ፍጥሞ በእንተ ቃለ እግዚአብሔር ወበእንተ ስምዑ ለኢየሱስ። መጽአ ላዕሌየ መንፈስ በዕለተ እሑድ ወሰማዕኩ ቃለ ዐቢየ ወእምድኅሬየ ከመ ቃለ ቀርን ወይቤለኒ ጸሐፍ እንከ ዘትሬኢ ወዘትሰምዕ ውስተ መጽሐፍ ወፈኑ ለአብያተ ክርስቲያናት ሰብዐቱ እለ ውስተ እስያ ዘኤፌሶን ወዘሴሜርኔስ ወዘጴርጋሞን ወዘትያጥሮን ወዘሰርዴስ ወዘፊልድልፍልያ ወዘሎዶቅያ። ወተመየጥኩ እርአይ ዝኰ ቃለ ዘይትናገር ምስሌየ። ወሶበ ተመየጥኩ ናሁ እሬኢ ሰብዑ መኃትወ ዘወርቅ ወማእከለ ሰብዑ መኃትው ይነብር ከመ ወልደ እጓለ እመሕያው ወይለብስ ልብሰ ጶዴር ወቅኑት ውስተ ሐቌሁ በቅናት ዘወርቅ። ወጸዓዳ ርእሱ ወሥዕርቱ ከመ ፀምር ጸዓዳ ወከመ በረድ ወአዕይንቲሁ ከመ ነደ እሳት ወእገሪሁ ከመ ብርተ ሊባኖስ ዘአርሰንዎ በእሳት ወቃሉ ከመ ቃለ ማይ ብዙኅ። ወውስተ እዴሁ ዘየማን ሰብዐቱ ኮከብ ወይወፅእ እምነ አፉሁ ሰይፍ በሊኅ ዘክልኤ አፉሁ ወገጹ ከመ ፀሐይ ብሩህ ዘያስተርኢ በኃይሉ። ወሶበ ርኢክዎ ወደቁ ውስተ እገሪሁ ወኮንኩ ከመ በድን። ወአኀዘኒ በየማኑ ወአንሥአኒ ወይቤለኒ ኢትፍራህ አነ ውእቱ ቀዳማዊ ወደኃራዊ ዘሕያው ወአንሰ ኮንኩ ከመ በድን። ወይቤለኒ ናሁ ሕያው አነ ለዓለመ ዓለም ወኀቤየ ሀሎ መራኁተ ሞት ወሲኦል። ጸሐፍ እንከ ዘትሬኢ ዘህልው ወዘሀለዎ ይኩን እምድኅረ ዝ። ወፍካሬሆሙሰ ለሰብዐቱ ከዋክብት እለ ርኢከ ውስተ የማኑ ወሰብዐቱ መኃትው እለ ወርቅ ዝንቱ ሰብዐቱ ከዋክብት መላእክት እሙንቱ እለ ሰብዐቱ አብያተ ክርስቲያናት ወእልክቱኒ ሰብዐቱ መኃትው ሰብዑ አብያተ ክርስቲያናት እማንቱ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።